ຕອນນີ້ກຳລັງວົນເຮັດຢູ່ເຮັດກິນກັນຢູ່ພີ່ນ້ອງເນາະ ເຮັດກິນທ່ຽງ. ມື້ນີ້ອອກມານາ ມາເຮັດກິນ ເອົາໜໍ່ໄມ້ມາແກງຢູ່ຕູ້ແມ່ເຖົ້າອຳມາລາພີ່ນ້ອງ. ແມ່ມາຈັດການອີ່ຫຍັງອີກແລ້ວ? ໂອ້ຍ ຕາຍແລ້ວ ອີ່ແມ່ເອົາອອກເບິດຕົ້ນໄມ້ເຈົ້າ ລາວຖາງຖິ້ມ. ນີ້ ຕົ້ນໄມ້ເຈົ້າລາວຖາງຖິ້ມຮຽບຮ້ອຍ. ໂອ້ຍ ໝາກບວບເຂືອກ ໂອ້ ໝາກບວບຫຼ່ຽມ ບັກແມ່ນນີ້ແມ່ ໝາກບວບຫຼ່ຽມ ໂອ້ຍ ມັນຫັກເບິດແລ້ວແມ່. ໂອ້ຍ ໝາກບວບຫຼ່ຽມ ເຮົາຊື້ມາແຕ່ໄທ. ແມ່ ຢ່າໄປໃກ້ສວນເຮົາຫຼາຍໃດ໋. ບໍ່ເອົາແມ່ ເຮົາບໍ່ເສຍກໍຢ່າ. ໂອ້ຍ ມັນຈະຂຶ້ນແນວໃດບາດນີ້ນະ? ໂອ້ຍ ມຶງຈຳໄດ້ໝາກບວບຫຼ່ຽມທີ່ເຮົາໄປອັນເຂມມະລາດ ແລ້ວກູຊື້ມາ. ເອີ ເສັດ ມັນແຮ່ງບໍ່ຢາກອອກ. ໂອ້ຍ ເສັດ ຈະຕາຍເດີລູກ ຈະຕາຍເດີ. ໂອ້ຍ ໂອ້ຍ ມັນຊິເປັນອຸໂມງໃຫ້ຢູ່ບໍ່ບາດນີ້ນະ? ສະພາບແນວນີ້ ຖືກແດດ ກຳລັງຊິສຽບຫຼັກຂຶ້ນໃຫ້ເປັນອຸໂມງ ວ່າຢາກໃຫ້ເຂົາສານຕາໜ່າງໃຫ້. ໂອ້ຍ ເສັດ ຮຽບຮ້ອຍໄປແລ້ວ. ແມ່ຢ່າມາສາບ ໂອ້ຍ ເຫຼືອຍອດຊ້ຳ. ດຽວພີ່ນົນລາວກໍຈ້າງຢາອີກ ລາວກໍບໍ່ໄດ້ຢາ ລາວເອົາແຕ່ເງິນ ເງິນລາວ ກູບໍ່ຢາລາວວ່າ. ຈົນໄດ້ຈ້າງຢາບໍ່? ເອີ ດອກໄມ້ກຳລັງບານ. ເທົ່າຫົວເນາະ ເຮົາວ່າຢູ່. ສອງຂອບເດ້ນະ ປູກສອງຂອບເຂົ້າມາ ແລ້ວກໍວ່າຈະເຮັດອຸໂມງເດ້ນີ້. ເອີ ແຜນຂອງເພິ່ນຊິເຮັດອຸໂມງ ເຮັດເປັນອັນອ້ອມຫັ້ນນະພີ່ນ້ອງ ເຮັດທາງເຂົ້າອຸໂມງຫັ້ນນະ. ແຕ່ວ່າແມ່ເຖົ້າລາວສ້າງຖິ້ມແລ້ວ ບໍ່ໄດ້ມີອຸໂມງດອກ. ເຜີແປັບດຽວພີ່ນ້ອງ ນາງກໍຢູ່ໃນນີ້ແຫຼະຈ້າ ເຜີແປັບດຽວ. ກູແລ້ວລະ ຮຽບຮ້ອຍຈ້າ ຄຸນຍາຍມ້ຽນໃຫ້ຮຽບຮ້ອຍ. ຜັກບົ້ງເພິ່ນນະງາມເລີຍເດ້ພີ່ນ້ອງ ເຫັນບໍ່? ຫຼັງຈາກໃສ່ຝຸ່ນເຂົ້າໄປ ກໍບໍ່ໄດ້ກິນຜັດ ມື້ວານມີໄປກິນ ປູກປະດັບບາລະມີພີ່ນ້ອງເອີຍ. ຢ້ານເຂົາວ່າ ມະເຂືອ ມະເຂືອນີ້ກໍປູກໄວ້ຫຍັງນີ້ນະ? ປູກໄວ້ປະດັບບາລະມີໃຫ້ຄົນທ້ວງເລ່ນ ໆ ກໍດຽວວ່າປູກໄວ້ໃຫ້ໝາຖາມ. ໝູ່ມາຂໍເມືອທອດກິນກໍບໍ່ໃຫ້ຈ້າ. ບໍ່ໃຫ້ ເພິ່ນປູກໄວ້ປະດັບບາລະມີ. ອັນນີ້ນະ ມັນຍາວໆ ບັດນີ້ປູກໄວ້ແກ້ຂັດດອກ ອັນເບິ່ງຊົງ ປູກໄວ້ແກ້ຂັດເຈົ້າຂອງວ່າຈັກ ໝູ່ຂໍຈັ່ງບໍ່ໃຫ້. ຜູ້ບ່າວນ້ອຍກໍບໍ່ມາຫາເນາະ ສາທຸ ຜູ້ບ່າວໃຜມາ ໃຜມາກໍພົບ ສຸດທ້າຍກໍໄດ້ຢູ່ຜູ້ດຽວ. ແລ້ວມາ ມາເຫັນປູກບັກເຂືອຍາວໄວ້ ຕອນບໍ່ມີຜູ້ບ່າວມາ ປູກບັກເຂືອຍາວໄວ້ ຈຶ່ງໄດ້ປູກໄວ້ແກ້ຂັດ ຄືຂ້ອຍວ່າຢູ່ນີ້. ຊົມຊາມແບບວ່າ ຊົມຊາມເຫຍື່ອຜ່ານເຂົ້າມາອີກເດ້. ໝາກມ່ວງໃນເຮືອນນະ ລອງປິດມາເບິ່ງ ບໍ່ຮູ້ມັນເປັນໝາກມ່ວງຫຍັງພີ່ນ້ອງ. ເພິ່ນໝາກມ່ວງເບົາ ໝາກມ່ວງເບົາເພິ່ນວ່າ ມ່ວງເບົາ. ແກງອີກແລ້ວພີ່ນ້ອງ ບາງມື້ແກງ ມື້ວັນກ່ອນກໍແກງ ແກງໜໍ່ໄມ້ຄ່ະ. ແຕ່ກິນບໍ່ເບື່ອເດ້ ອາຫານຫຼັກໆ ບ້ານເຮົາກໍຊິແກງໜໍ່ໄມ້ພີ່ນ້ອງ. ແມ່ນ ແຕ່ວ່າຮອບນີ້ນະມີເຫັດປວກນຳເດ້ ເຫັດປວກເຮົາຫາປີແລ້ວ ຈົນວ່າຄົບຮອບປີ ຄົບຮອບ ກູໄປເກັບມາມື້ວານກ່ອນນີ້. ຄົບຮອບ ເບິ່ງແນ່ ຈົນຄົບຮອບປີພີ່ນ້ອງ. ອັນ ເວົ້າງ່າຍພີ່ນ້ອງເອີຍ ຜູ້ໃດມີເງິນກໍຊື້ມາອຸປະຖຳລາວແດ່ນີ້ນະ ໝໍ້ກະທະລາວນີ້ມັນພໍແຮງແດ່ນີ້ນະ ເບິ່ງແດ່ນີ້ນະ ບໍ່ແມ່ນຂ້ອຍເວົ້າໃດ. ໂອ້ຍ ເວົ້າມາແລ້ວກໍຊິເວົ້າ ກໍຊິອອກປາກກ່ອນ. ຢ່າຊູມເລີຍ. ກ່ອນອື່ນກໍຂອບຄຸນນະຄະ ຂອບຄຸນຄຸນພີ່ແຕ່ເດີ ຊື້ກະທະໃຫ້ໃໝ່ ຊື້ຖ້ວຍນະ ຕົວບໍ່ມີຖ້ວຍ. ຫຍັງ ຂ້ອຍເວົ້າເມື່ອກີ້ນີ້ ມີຄົນມາອຸປະຖຳແລ້ວບັດນີ້. ມື້ຄືນທີ່ມຶງເຫັນກູນັ່ງກາບມາເດ້ ມີຄົນຊື້ກະທະໃຫ້ແລ້ວ ກັບໝໍ້ແກງໜໍ່ໄມ້ ໝໍ້ກໍຕັ້ງແຕ່ສະໄໝຍາຍລວຍພຸ້ນ ຍາຍລວຍເອົາຜົວ ຂອງເກົ່ານີ້ຕັ້ງແຕ່ນ້ອຍໆພຸ້ນນີ້ ມູນເອື້ອຍທັງນັ້ນເດ້ນີ້ພີ່ນ້ອງ ມູນເອື້ອຍ ເອົາມູນເອື້ອຍມາໃຊ້ ຂະໜາດມັນຢູ່ຖຽງໃຕ້ພຸ້ນໃດ໋ອອຍ ເຂົາວ່າຢູ່ປະຈຳຖຽງພຸ້ນ. ເອີ ແລ້ວຈະໄປເອົາ ເອີ ຄິດຮອດ ປະໄວ້ປະຈຳຢູ່ຖຽງເທິງພີ່ນ້ອງ ເວລາຕຳນັ້ນຕຳນີ້ຫັ້ນນະ. ຕັ້ງແຕ່ເຮົາໃຫຍ່ມາເຮົາກໍເຫັນນັ້ນເດ້. ເອີ ກໍເລີຍຄິດຮອດ ກໍເລີຍເອົາມາໃຊ້ ກັບໝໍ້ໜ່ວຍໃຫຍ່ມາກໍເຫັນນີ້. ຄົກກໍມີໃໝ່ແລ້ວຈ້າ. ເອີ ຄົກກໍອຸປະຖຳມາແລ້ວເນາະ. ນີ້ກໍເຂົາອຸປະຖຳມາ ເພາະສະນັ້ນ Happy birthday ໂອ້ ວັນເກີດ ວັນເກີດເພິ່ນໄດ້ຄົບ ຄືຊິບໍ່ໄດ້ ມັນບໍ່ເກີດຄືຊິບໍ່ໄດ້. ເອົາມາແລງນີ້ ຕອນແລກກໍວ່າຊິເຮັດເປັດກິນຕອນທ່ຽງນະ ໃຫ້ບ່າວເອື້ອມາສົ່ງເປັດກໍເອົາ ແລ້ວກໍບ່າວເອື້ອ ແຕ່ແຖວລອບໆນາງກໍບໍ່ມີດອກນ້ອງ ບໍ່ມີເປັດ ກໍເລີຍສັ່ງກັບບ່າວເອື້ອ. ເພິ່ນ ມັນເຫຼືອຂາຍແລ້ວ ເປັດມັນຍັງຢູ່ ມັນຍັງຈົ່ງໄວ້ ອັນ ຄືຊິລ້ຽງ ພີ່ນົນລາວລ້ຽງອັນ ເຂົາເປົ່າ ອັນ ລີໂອກັບອັນ ເປົ່າຫຍັງວະ ເປົ່າວົງຊິມາຫຼິ້ນ. ເພິ່ນຜ່ານແລ້ວ ເພິ່ນຜ່ານແລ້ວ ເຮັດຢູທູບເພິ່ນຜ່ານແລ້ວ ເພິ່ນເຮັດບໍ່ເປັນ ກອກບໍ່ເປັນ. ມັນກ່ຽວຢູ່ບໍ່ ອັນຄົນ ບໍ່ ກະຊິມາອັນໃຫ້ກອກ ຊິມາສອນເພິ່ນວິທີຂັ້ນໂຄສະນາ ພີ່ນ້ອງ ມັນບໍ່ໄດ້ງ່າຍເດ້ ມັນກໍຕ້ອງ ຍາກ ຍາກ ເຂົ້າໄປຂັ້ນໂຄສະນາ. ຍາກເດ້ ຕັດພາບຕັດຄລິບເພິ່ນເຮັດເປັນຢູ່ ຂັ້ນໂຄສະນາ ແລ້ວກໍເຂົ້າໄປກອກພາສີ ເຂົ້າໄປກອກທີ່ຢູ່ຫຍັງເຮົາ ຫຼາຍຢ່າງ. ເອີ ພີ່ຊາຍບ່າວແປັບກໍຊິມາພີ່ນ້ອງ ຢາກເຮັດຢູທູບອີກແລ້ວ. ໂອ້ຍ ໜ້າຊິຕັ້ງເປັນສຳນັກອາຈານກ່ອນພີ່ນ້ອງ. ເອີ ຕັ້ງ ຫັກຄ່າຫົວໄດ້ພ້ອມນະຈ໊ະ. ເອີ ຜູ້ທີ່ຜ່ານກົດ ເອີ ໄດ້ເງິນເດືອນແລ້ວ. ບັກກີ້ເສຍຕາຍຫຍັງ ມັນໃຫ້ກູຈ່າຍຄ່າຊ່ອງເຂົາໄປກ່ອນເດີ ຂ້ອຍຈະໄດ້ອອກ. ໂອ້ຍ ລຸກທັງເຕີຍທັງຫຼໍ່ ຫັກຫົວຄິວແມ່ ທີ່ບໍ່ໄດ້ຫັກຫົວຄິວເວດ ເຊັດເລີຍກີ້ ນາງຊື່ນມາຂາຍໃຫ້. ເພິ່ນນະ ໂອ້ຍ ເງິນອອກກະຊິຊື້ແຕ່ໂທລະສັບ ແລ້ວກະເບິດ ມັນຕ້ອງໃຊ້ໂທລະສັບທີ່ກັນສັ່ນກັນຫຍັງແດ່ເດ້. ແມ່ນ ດຽວທ່ານຜູ້ຊົມຊິແບບເມົາລາຍຕາ. ຂາຍກໍຂາຍອັນແບບກັນເອງນີ້ພີ່ນ້ອງ ຖ້າຂາຍຄົນອື່ນເຂົາກໍຊິຂາຍແພງຢູ່ໃດ໋ ຂາຍຊ່ອງນີ້ ເພື່ອເຂົາຊິຜ່ານກົດມາໄດ້ເນາະ. ແມ່ນ ເພື່ອຊິເລີ່ມຕົ້ນນັບໜຶ່ງໃໝ່ຍາກ ເພື່ອຊິຜ່ານກົດຕິດຕາມ ຜ່ານ ເຮັດໂລດ ຈັ່ງຊິໄດ້ຮູ້ລົດຊາດ. ບໍ່ລອງກໍບໍ່ຮູ້ ເອົາງ່າຍຊະໄປ. ແມ່ນ ບໍ່ລອງບໍ່ຮູ້. ບາງທີເຂົາເຮັດອາດຊິວິວດີກວ່າເຮົາກໍໄດ້ ດັງກວ່າເຮົາກໍໄດ້ ມັນບໍ່ມີຫຍັງແນ່ນອນ. ແມ່ນ ແລ້ວແຕ່ ໃຜດູກໍເຮັດເອົາ. ແມ່ນ ຂຶ້ນຢູ່ກັບຄວາມຂະຫຍັນຂອງແຕ່ລະຄົນ ກັບຄອນເທັນ ຂຶ້ນກັບຢູ່ກັບເທັກນິກກັບໄອເດຍຂອງແຕ່ລະຄົນ. ແມ່ນ ກັບຄອນເທັນຂອງແຕ່ລະຄົນນະວ່າ ເພາະວ່າແຕ່ລະຄົນບໍ່ຄືກັນ ປະມານນັ້ນ. ບາງທີເຂົາອາດຊິດັງກວ່າເຮົາກໍໄດ້. ກິນນະ ທາງມັນເດືອດອອກມາ. ສະຫຼຸບບ່າວວົງກໍຊິມາອີກເລີຍ ມາດຸຫຼາຍ ຜີຜັກເອົາເປັນຜົວອີກເວນອີກແລ້ວ. ຈາກເປັນໝູ່ ຈາກເປັນໝູ່ ເພາະວ່າເມົາ ເພາະວ່າ ໂອ້ຍ ຜີຜັກລົງໜອງ ຈັກຮີດຈັກແດນ ມັນຊິຢາກກິນແຕ່ຮີດແຕ່ຄອງນັ້ນບໍ່ຄະ? ເອີ ຢ່າງບໍ່ໄດ້ກໍປັບໄມຊະກ່ອນເພາະ ຕາໜ່າຍເນາະ. ປາແດກກໍ ປາແດກກໍເບິດ ເອີ ປາແດກເຮົານະ ເອື້ອຍລາວຊື້ໃຫ້ເດີ ອີຫຍັງເທີກໍວ່າເບິດ. ເອີ ປາແດກກໍບໍ່ມີ ແປ້ງນົວກໍເບິດ ນາງເຮັດມື້ວານນະ ນາງຈົ່ມ ກະທະກໍຂາດ ໂອ້ຍ ເອີ ໝໍ້ກໍເກົ່າ ເກົ່າກໍຍັງໃຊ້ໄດ້ຢູ່ ແລະເພິ່ນກໍບໍ່ໄດ້ວ່າຫຍັງ ແລ້ວເພິ່ນກໍຕັ້ງຕໍ່ຢາກໃຫ້. ແມ່ນໆ ເຫຼືອຢ່າງຢູ່ ເຫຼືອອຳມາລານີ້ FC ຊ່ວຍທຸກຢ່າງ ເຫຼືອຢ່າງດຽວ ຫາໃຫ້ອຳມາລາບໍ່ໄດ້ ຄືຜົວ ທຸກຢ່າງເອົາ FC ໃຫ້ໄດ້ໝົດ ຍົກເວັ້ນຜົວ. ບໍ່ມີນັ້ນແຫຼະ ໄປແລ້ວ ເມືອປາແດກແລ້ວ. ຄຸນຍາຍກໍຊາງຫຍ້າ ຊາງແລ້ວມາລ້າງ ບໍ່ວ່າແມ່ ລ້າງຫຍ້າໄປປູກອີກ ລ້າງຫຍ້າໄປໃຫ້ງົວບໍ່? ພໍໄດ້ຫົວນຳອຳມາລາພີ່ນ້ອງ ຫາຂີ້ແຕກຂີ້ແຕນ. ຫຼາຍຄົນວ່າ ມັກບໍ່ ອັນ ມາແຊວກັບແມ່ເຖົ້າອຳມາລາ ມາພໍ້ກັນຍາມໃດໃນຄວາມບັນເທີງຈຶ່ງເກີດ. ມັນບໍ່ແມ່ນບັນເທີງພີ່ນ້ອງ ຢ້ານບັນໄລຫຼາຍກວ່າ. ມື້ນີ້ກະວ່າຊິມາກິນເຂົ້າ ມາເຮັດແກງໜໍ່ໄມ້ໃຫ້ຕູ້ອຳມາລາ ແລ້ວກະຊິໄປເສຍຫຍ້າພີ່ນ້ອງ ກໍບໍ່ໄດ້ເຂົ້າສວນຫຼາຍມື້ເລີຍ. ແກງໜໍ່ໄມ້ພີ່ນ້ອງ ນີ້ ໃສ່ເຫັດປວກເດີເນາະ. ຖ້າປາແດກຢູ່ດຽວນີ້ນະ ກໍເລີຍພັກກ່ອນ. ໃສ່ກະປູ ກະປູກໍໄດ້ຂວບໜຶ່ງແລ້ວພີ່ນ້ອງ ແຕ່ວ່າມັນ ປູກໍໄດ້ຂວບໜຶ່ງຄືກັນ ໄດ້ປີໜຶ່ງ. ເສຍດາຍແຕ່ບໍ່ໄດ້ຍິງຈູຈີເນາະ. ສ່ແກງໜໍ່ໄມ້. ເອີຍ ໃຜມີຜັກຂາໄປ ຊິກິນກັບຜັກບົ້ງນີ້. ຜັກບົ້ງແມ່ເຖົ້າມາລາເພິ່ນກໍໃຫຍ່ເດ້ ໃສ່ຝຸ່ນໄປ ເພິ່ນໃສ່ຝຸ່ນແລ້ວກໍໃຫຍ່. ຜັກບົ້ງມັນມັກຝຸ່ນຂີ້ໝູ ງາມ. ຕົ້ນອ່ອນ ເຄັມ ມັກ. ເມື່ອກີ້ຍັງຄຶ້ມຝົນຢູ່ເດ້ພີ່ນ້ອງ ມາບັດນີ້ບັດແດດແປ້ງມາບາດດຽວຊ່ວງທ່ຽງ ເຫັນບໍ່? ເປີດຄ່ຳດຳຂຽວຢູ່ ບັດນີ້ວ່າເລີ່ມແຈ້ງອອກ ແຈ້ງອອກແລ້ວ ປະມານນີ້ເນາະ. ສວນຫຼັງບ້ານອຳມາລາ. ປາເພິ່ນກໍລອຍເຕັມໆ ເຕັມໆ ລ້ຽງໄວ້ເບິ່ງຊື່ໆ ພີ່ນ້ອງ ບໍ່ໄດ້ລ້ຽງໄວ້ກິນດອກຂອງເພິ່ນນະ. ຈັກສາຍອີ່ຫຍັງງອງແງງງອງແງງ ເຊືອກ ເພິ່ນຜູກໄວ້ຫຍັງວະ? ສະຫຼຸບມື້ແລງພຸ້ນພີ່ນ້ອງ ເພິ່ນວ່າຈັ່ງຊິກິນເປັດກັນ ຖ້າໃຫ້ເຂົາໃຫ້ລີໂອມາກັບອີ່ຫຍັງ ກັບບ່າວວົງບໍ ມາພ້ອມກັນຈັ່ງເຮັດກິນເພິ່ນວ່າ. ລົມແຮງໆເດ້. ນີ້ລົມ ພາຍຸເຂົ້າມາ 2 ວັນແລ້ວ ເພາະວ່າຝົນຊິຮຳເຂົ້າເທົ່າເລີນ ຫວ່ານເຂົ້າມື້ເຊົ້າ. ຄັນລົມແບບນີ້ກໍໄຄແດ່ນະ ບໍ່ຕົກດອກພີ່ນ້ອງ ຄັນລົມແຮງແນວນີ້ ເຢັນສະບາຍ. ໂອ້ ລົມແຮງ. ໂອ້ຍ ອັນນີ້ຫຼຸດແລ້ວ. ໂອ້ຍ ຜູ້ໃດວະ? ຜູ້ບ່າວໃຜມາອີກແລ້ວ? ຍັງບໍ່ຫຼາບບໍ່? ມາອີກແລ້ວ ມາອີກແລ້ວ ມາອີກແລ້ວ. ໂອ້ຍ ພໍ່ໃຫຍ່ມາອີກແລ້ວ ມາອີກແລ້ວ. ບ່າວວົງມາຫຼິ້ນນຳພີ່ນ້ອງ ມາແລ້ວ ເພິ່ນບອກແຕ່ວ່າ ໂອ້ ຮອດແລ້ວເດີ. ໂອ້ຍ ອີເລີຍ ປາກມຶງນີ້ສັກສິດອີ່ຫຼີ. ຫຍັງ? ເອົາ ຈົ່ມມັນອອກ ມັກອັນນີ້ ມັກອັນນີ້ ທີ່ຄໍເຂົານີ້ນັ້ນ ລອກຕັດຜົມມັນກໍຫຼາຍ ແລະ ບາດນີ້ເອົາຕົ້ນມັນມາເລີຍ ເອົາມາຊ້ຳນີ້ນັ້ນ. ເອົາມາກໍຍັງບໍ່ເປັນເນາະພີ່ນ້ອງ. ເອົາໄປແຊ່ນ້ຳເຮີ້ຍ ນີ້ຈະມາເຜື່ອ ມັນໄວ້ ແຕກກໍໄດ້ນີ້ ໃຊ່ແຫຼະ ເປັນ ອີກແລ້ວເຮົາກໍແບ່ງກັນຄົນລະອັນ. ມັນຊິເປັນຢູ່ບໍ່ລະ? ເອົາໄປແຊ່ນ້ຳຊະກ່ອນ ຊ້ຳໄວ້ ເອີ ຊ້ຳໄວ້ນຳກັນນະ. ເອົາໄປປູກໃຫ້ຂ້ອຍແດ່. ປູກເອງ ບໍ່ແມ່ນເອົາໄປຈັກໂມງນີ້ເບິ່ງດູນະ. ມັນມີຢູ່ ມາໄກບໍ່? ຮະ? ກໍບໍ່ໄກເດ້ ເກັ່ງ ບ່າວລີໂອເຮັດເຮືອນຂ້ອຍ ລະມາກ່ອນຂ້ອຍ. ນີ້ໃສ? ເອີ ປານນັ້ນ ບໍ່ໄດ້ ບໍ່ໄດ້ຈະຂໍ ບໍ່ໄດ້ ເຮົາວ່າຊິຖ້າເພິ່ນ ຖ້າເພິ່ນ ບ້ານຂ້ອຍກໍຢູ່ລິມທາງ ມາພໍດີເພິ່ນແວ່ເລີຍ ວ່າ ເຈົ້າຈັ່ງຊັ້ນ ເພິ່ນໂທຫາເພິ່ນຢູ່ປາກຊ່ອງແລ້ວ. ເຫັດບໍ່ທັນອອກບໍ່ບ້ານເຈົ້ານະ? ເບິດແລ້ວ ເບິດແລ້ວ. ເຫັດຫຍັງເພິ່ນກໍອອກເບິດໄວແທ້. ເຫັດຫຍັງຫຼາຍບ້ານເຈົ້ານະ? ເຫັດເຜາະ ເຫັດປວກ ເຫັດຕະມະປີ ເຫັດລະໂງກ. ເຫັດລະໂງກ ຕະມະປີກໍຫຼາຍ. ຫຼາຍບໍ່? ກະຊິມາຍາມໜາວນະ. ບໍ່ທັນໄດ້ອອກ. ມັນອອກໄປຫາບ້ານເຈົ້າເນາະ. ເຮົາພາໄປຜູ້ນຳ. ສະຫຼຸບແລ້ວ ຫຼືວ່າຊິມາພ້ອມກັນ ແລ້ວມາຄົນລະເທື່ອເນາະ. ລາວມາກ່ອນຂ້ອຍ ຂ້ອຍນະຖ້າລາວ. ຖ້າເຈົ້າເນາະ. ທ່ານກໍມາແຕ່ເຊົ້າແລ້ວພີ່ນ້ອງ. ເອີ ຖ້າບ່າວລີໂອ. ແກງໜໍ່ໄມ້ລະພັກໄວ້ແລ້ວມາ. ເຈົ້າຖ້າລາວຢູ່ພຸ້ນ ແມ່ນບໍ່? ລາວເມືອບ້ານລາວແລ້ວເນາະ. ເອີ ແມ່ນ ແກງໜໍ່ໄມ້ນະ. ແລ້ວຖ້າລາວມາ ລາວຍັງບໍ່ມາ. ແກງໄວ້ລະພັກໝໍ້ໄວ້ມາຂາຍ ແລ້ວເສຍລົດຊາດ. ເພິ່ນໄດ້ອີ່ຫຍັງຫຼາຍຢ່າງບໍ່? ໄດ້ອັນນີ້ມາຝາກ. ໂອ້ ກັບໝູມາຝາກ. ເປັນມາແລ້ວ ເດ້ ເຂົ້າໂພດ. ໂອ້ ຂອບຄຸນພີ່ຈັນເດີຈ້າ. ຍັງຖ້າແຕ່ອ້າຍລີໂອພີ່ນ້ອງບາດນີ້ເນາະ. ບ່າວວົງລະມາແລ້ວ. ຕະກີ້ບໍ່ໄດ້ກິນໄດ້ຜັກຂະນະ. ຕິດໃຈແມ່ນບໍ່? ໄປກິນບ້ານເຈ້ພຸ້ນລະ ລະໃສ່ກິນກັບແກງໜໍ່ໄມ້ໄຜ່ໃໝ່ ວ່າແຊບ. ນັ້ນ ເຂົາວ່າແລ້ວ ກິນແລ້ວຊິຕິດ. ປົກກະຕິຂ້ອຍເໝັນ ເໝັນ. ຄົນບໍ່ໄດ້ກິນນະເໝັນ ຄັນໄດ້ຊີມເທື່ອໜຶ່ງລະມັນຕິດໃຈໂລດຜັກຄະ. ກີ້ຂ້ອຍກໍບໍ່ໄດ້ກິນຄືກັນ ແລະແມ່ຂ້ອຍພາໃສ່ກິນແລ້ວກໍຕິດເລີຍ. ເປັນຕາກິນຢູ່ພີ່ນ້ອງ. ໃສ່ຄົບເນາະ ທັງເຫັດປວກ ທັງກະປູ ທັງອີ່ຫຍັງຫຼາຍຢ່າງ. ໃສ່ຜັກແຍງບໍ່? ໃສ່ນຳກັນໂລດ ປະສົມປະສານເລີຍ. ແຕ່ລະຄົນເຂົາກໍບໍ່ໃສ່ຜັກກະແຍງ ຄັນເຂົາໃສ່ຜັກຄະ ມັນກົບກິ່ນກັນວະ. ເຊຟລອຍ ແຊບໆ ແຊບໆ ໃສ່ປາແດກ. ແຕ່ໄປໃສມາກໍຊິເປັນອຳມາລາແຫຼະ ເພາະວ່າຊີມລົດແກງໜໍ່ໄມ້ຕອນຮ້ອນ ໃສ່ແລ້ວກໍປຸງເລີຍຈ້າ. ຕ້ອງຊີມຫຼາຍ ຊິບໍ່ແຊບ. ເສັດແລ້ວຈ້າ. ໂອເຄ ມື້ນີ້ກໍຊິມີຊຸມແຊວກິນເຂົ້າເນາະພີ່ນ້ອງ ຖ້າເບິ່ງວ່າຊິມີຜູ້ໃດມາແດ່. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ໄປແລ້ວ ສະບາຍດີ. ສະບາຍດີ. ໂອ້ຍ ສອງສ່ຽວ. ເຈົ້າບໍ່ໄດ້ໃສ່ໃສ່ຖົງບໍ່?